ຕາຢູ່ໃດ. ສະບາຍດີຍາມເຊົ້າຈ້າພີ່ນ້ອງ ມາເຂົ້າຮົ້ວເຂົ້າສວນກັບລຸງພອນ. ຫຼັງຈາກທີ່ເຄຍພື້ນທີ່ທັງເຮືອນທັງຊານແລ້ວພີ່ນ້ອງ ມື້ນີ້ວັນເປີດສະໜາມມວຍໃກ້ ລຸງພອນກໍເຄຍພື້ນທີ່ສະໜາມມວຍລາວແລ້ວຮຽບຮ້ອຍ ກໍພາກັນມາເຂົ້າສວນອີກແລ້ວຈ້າ. ສະບາຍດີເບິດສູ່ຄູ່ສູ່ຄົນເດີພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມັດຄໍໄວ້ເນາະພີ່ນ້ອງ. ອັນນີ້ ເຈົ້າຄືບໍ່ເອົາເຊືອກມາເນັ່ງໃຫ້ມັນໄປແນວນີ້ເອົາ. ມັນສູງກວ່າຂ້າງເລີຍນີ້ເນາະພີ່ນ້ອງ. ໄປມາໄປມາມັນຊິໄດ້ຢູ່ໃດ ໝາກຖົ່ວລຸງພອນນີ້ພີ່ນ້ອງ. ນີ້ ພໍເພິ່ນເບິດລົມອັນໜາວແດ່ລະ ເພິ່ນກໍຊັດເຄືອຂຶ້ນລະເດ້ບາດນີ້. ອັນຫ່າງໆ ເຄືອຫ່າງໆ ແບບນີ້ແລ້ວໝາກຊິງາມນະ ຄັນບຳລຸງເອົານະນີ້ເນາະ. ໜ້າດຳກຳແຫຼຢູ່ນີ້. ສະບາຍດີພີ່ນ້ອງ. ອັນເຄືອຫ່າງໆ ແບບນີ້ແລ້ວ ຖ້າເບິ່ງໝາກມັນຊິໂຕສຸຕະສະງາມໆ ເພາະວ່າເພິ່ນແທງຍອດຂຶ້ນມາໃໝ່ ແລ້ວຍອດເພິ່ນງາມແລ້ວນີ້ພີ່ນ້ອງ. ຂາວຈຸປຸຈິປິຢູ່ນະ ບໍ່ເຫັນຫ້ຽນຄືເກົ່າແລ້ວນະ. ເຫັນບໍ່ ເພິ່ນແທງຍອດຂຶ້ນມາໃໝ່ເບິດແລ້ວນີ້. ຕົ້ນໜຶ່ງເພິ່ນຊິແທງຂຶ້ນມາສອງຍອດສາມຍອດ. ອັນນີ້ແຫຼະຊິເຮັດໃຫ້ເຮົາໄດ້ໝາກມັນນະ. ເຮົາຕ້ອງຄອຍນັ້ນ. ອີ່ຫຼີນີ້ ໄປມາໄປມາໝາກຖົ່ວພີ້ມັນຊິອັນນັ້ນ. ຄັນເຮົາຂົ້ວເອົາດີໆ ມັນຊິໄດ້ກວ່າໝາກແຕງເນາະພີ່ນ້ອງ. ອັນນີ້ເປັນຖົ່ວຝັກຍາວ ພັນນ້ຳພອງ 2 ພີ່ນ້ອງເອີຍ. ແຕ່ກໍເປັນຈັ່ງໃດລະ ນ້ຳພອງ 2 ນ້ຳພອງ 3 ກະມັນລະ ແຕ່ວ່າຂຶ້ນຍອດໃໝ່ງາມແລ້ວນີ້. ເຮັດເອົາ ເຮັດເອົາເຖົ້າ. ເບິ່ງແດ່ນີ້ພີ່ນ້ອງ ບໍ່ແມ່ນປ້າບົວຕັ້ງເວົ້າໃດນີ້ ເພິ່ນຂຶ້ນຍອດໃໝ່ເບິດແລ້ວນີ້. ນີ້ ຍອດໃໝ່ ຍອດໃໝ່ເພິ່ນມຸກໆ. ນີ້ ໂຕນີ້ກໍເພິ່ນບໍ່ທັນມີຄ້າງ. ນີ້ ອັນຂຶ້ນນີ້ຄືຍອດເກົ່າເພິ່ນນີ້ ເບິ່ງແດ່ ມັນບໍ່ເປັນຕາເອົານີ້. ລຸງພອນລາວຢາກຖິ້ມ ບັດທີນີ້ເພິ່ນແຕກໃໝ່ນີ້ເດ້ນະ ແຕກໃໝ່ເປັນສາມເຄືອແລ້ວ. ພອນກິນຈົນໝົດ. ງົວປາເຂົ້າແດ່ຕອນນັ້ນນະ ມັນເລີຍມາສົມມາສົວເຂົ້າກັນ ເລີຍເປັນອັນທໍ້ແທ້ໃຈລຸງພອນລາວກໍໄດ້. ອີ່ຫຍັງກໍພໍ້ໝົດລຸງພອນນີ້ເນາະ. ແນວໃດກໍພໍ້ນຳໝູ່ເບິດ ຢ່າງເລີຍ. ຊີວິດເນາະ ຊີວິດຂ້າເນາະ. ຄວາມຫວັງຢູ່ທີ່ເຂົ້າໂພດກັບຖົ່ວພຸ່ມ. ຖົ່ວພຸ່ມລຸງພອນ. ມື້ໃດເດ້ ງານຜູກແຂນເຈ້ສີ ໝ້ຽງເຂົ້າປຸ້ນຊິທັນຢູ່ດອກເດີ. ເບິ່ງແດ່ພີ່ນ້ອງນີ້ ອອກງວງດອກແລ້ວ ຖົ່ວພຸ່ມລຸງພອນ ອອກດອກອອກໝາກແລ້ວຈ້ະ. ຖ້າເບິ່ງໝາກເພິ່ນ ຖ້າເບິ່ງ ຖ້າມາລຸ້ນໝາກເພິ່ນວ່າເພິ່ນຊິສົມບູນບໍ່ ຊິງາມໂຕສຸຕາສະບໍ່ ຫຼືວ່າຊິກ່ອງຕ່ອງແກ່ງແຕ່ງກົ້ນແຫຼມໆບໍ່ເນາະພີ່ນ້ອງ. ກໍຂຶ້ນຢູ່ກັບລຸງພອນລະບາດນີ້ ເຫັນເພິ່ນຊ່ຳນີ້ແຫຼະ ຂຶ້ນຢູ່ກັບລຸງພອນຊິດູແລເພິ່ນແຫຼະ. ນີ້ເລີ່ມອອກດອກແລ້ວ ປະມານອາທິດໜຶ່ງນີ້ເຫັນໜຶ່ງນີ້ເນາະ. ເຫັນບໍ່ນີ້? ໂອ້ຍ ເພິ່ນຊິກູດຫຼືຊິງາມ ຖົ່ວລຸງພອນພີ່ນ້ອງ. ຖົ່ວພຸ່ມ ຖົ່ວພຸ່ມອອກດອກແລ້ວຈ້າ ເລີ່ມອອກໝາກແລ້ວ. ງາມຈ້ະ ຖົ່ວພຸ່ມງາມ ງາມໄມ່ມີທີ່ຕິຈ້ະ. ອັນນີ້ຖືວ່າງາມ ງາມແທ້ ງາມແທ້. ແຕ່ມີແຕ່ພັນນ້ຳພອງເພິ່ນນີ້ລະພີ່ນ້ອງ ມີແຕ່ຫຼັກ ມີແຕ່ຄ້າງເຮັດຄາຍະຢູ່. ອ້າວ ມັນຕ້ອງໄດ້ແໝ່ ເຮົາບໍ່ຖິ້ມ ເຮົາຄົວຢູ່ນີ້ສູ່ມື້ສູ່ເຊົ້າສູ່ແລງຢູ່ ປ້າບົວກັບລຸງພອນ. ເຖິງຊິບໍ່ໄດ້ຖ່າຍຄລິບ ແຕ່ກໍບໍ່ໄດ້ລົດລະທັງການດູແລເພິ່ນໃດ໋ພີ່ນ້ອງ. ບາງມື້ກໍຖ່າຍ ບາງມື້ກໍບໍ່ຖ່າຍ ປ້າບົວກໍໄດ້. ແຕ່ວ່າການດູແລເຂົ້າສວນນີ້ບໍ່ໄດ້ລົດລະເດີຈ້າ. ເພິ່ນບອກມັດຄໍໄວ້. ຂ້ອຍຕຽມຟາງນ້ອຍໄວ້ຢູ່ ວ່າຊິລົງມາມັດມື້ວານນີ້ກະບໍ່ໄດ້ມັດ ເຮັດແນວອື່ນໄປອີກ. ຫັນໃສ່ອັນໃດກໍພໍເປັນຕາເຮັດ ກໍເລີຍບໍ່ໄດ້ເຮັດ ມັດຂ້າງໝາກຖົ່ວນີ້. ຕົວນີ້ມາແຕ່ໃສອັນນີ້ ເອົາ ກ່ຽວຂຶ້ນໃໝ່. ເພິ່ນກຳລັງຂຶ້ນຂ້າງພີ່ນ້ອງນີ້. ສະບາຍລູກພີ່. ແບບນີ້ລະພີ່ນ້ອງຊິໄດ້ເຫັນໝາກເພິ່ນງາມໆເນາະ ເຫັນຝັກເພິ່ນ ຕະສຸຕະສະ ໃບເພິ່ນບໍ່ບັງໄວ້. ຖ້າເບິ່ງ ຖ້າເບິ່ງເນາະ ຖ້າເບິ່ງຖົ່ວລຸງພອນ ຖ້າເບິ່ງ ມັນຊິບໍ່ມີເຄືອເດ້ ມັນຊິມີແຕ່ໜ່ວຍເດ້ບັດນີ້. ຢອດຝຸ່ນຢອດປຸຍໃຫ້ເພິ່ນ ຖ້າເບິ່ງແດ່ເນາະພີ່ນ້ອງ. ຂຶ້ນພີ້ລູກພີ້ ສ່ວນຢາກໜີຫຼາຍຖ້າຄ້າງ ກະຊິເສຍຫຼັກແຮງກະຄືແຕງເທົ່ານັ້ນແຫຼະ. ແຕງນີ້ຍອມຮັບພີ່ນ້ອງ ຍອມແລ້ວ ປ້າບົວກັບລຸງພອນຍອມແລ້ວແຕງ. ແຕ່ມື້ນີ້ປ້າບົວກັບລຸງພອນຊິແຍກຍ້າຍກັນໄປທຳໜ້າທີ່ເດ້ພີ່ນ້ອງ ສ່ວນປ້າບົວຊິໄປງານສົບ ວ່າເປັນຍາດກັນແດ່ ຢູ່ບ້ານໃນ ເພິ່ນເອົາລົງປ່າມື້ນີ້ ປ້າບົວກໍຕ້ອງໄປ ໃຫ້ລຸງພອນກັບນ້ອງບິກຢູ່ລຸຍເປີດກິດຈະການສະໜາມມວຍໄກ່ລາວ ວ່າເບິ່ງເພິ່ນຊິເຮັດແບບໃດ. ມື້ນີ້ປ້າບົວບໍ່ຢູ່ ກວ່າປ້າບົວຊິມາກໍບ່າຍ 2 ພຸ້ນແຫຼະ. ຂາຍກ໋ວຍຕຽວ ລ້ຽງໄກ່ພ້ອມ. ຊິປ່ອຍໃຫ້ເພິ່ນຢູ່ສອງພໍ່ລູກເພິ່ນໄດ້ ມື້ນີ້ປ້າບົວຊິຖິ້ມໄປ. ຢ່າໃຊ້ຄຳຖິ້ມຊິ ໜີໄປ ໜີໄປຊິ ບໍ. ໂອ້ຍ ທ້າວພອນ ແລ້ວນີ້ກໍຊິໄປເກັບເອົາຜັກຫອມ ຜັກບຸ້ງ ຂຶ້ນໄປໄວ້ໃຫ້ລຸງພອນໃສ່ກ໋ວຍຕຽວ ຫັ່ນໄປຕຽມໄວ້. ກໍເລີ່ມນັ້ນລະຈ້າພີ່ນ້ອງ ເລີ່ມຊິບໍ່ໄດ້ໄປຊື້ຕະຫຼາດແລ້ວ ຊິໄດ້ໄປຊື້ກໍຕັ້ງແຕ່ພວກຖົ່ວງອກ ແລ້ວກໍອັນເນື້ອເທົ່ານັ້ນແຫຼະເນາະພີ່ນ້ອງ. ບັດນີ້ລູກຊີ້ນ ເສັ້ນ ປະມານນີ້ແຫຼະ. ຜັກກໍເລີ່ມໃນສວນໄດ້ແລ້ວ. ຈັກໜ້ອຍໝາກຖົ່ວອອກນີ້ແຮ່ງຕາຄັກແລ້ວນີ້ ເຂົາເຈົ້າກິນກັບອັນກະປິ. ອັນນີ້ກໍຖົ່ວພຸ້ມບໍ່ຈັກໂຕນີ້. ເອີ ຖົ່ວພຸ້ມຄືກັນ. ຂ້ອຍນີ້ປູກ ເຈົ້າກໍໃສ່ປຸຍໃຫ້ຂ້ອຍແດ່ ໝາກຖົ່ວພູນະ ມັນອອກດອກແລ້ວນະ ເຈົ້າເຫັນຢູ່. ໃສ່ ຍາມໃສ່ກໍໃສ່ຢູ່. ລອງເບິ່ງດູ ມັນຊິເປັນໝາກບໍ່ ໝາກຖົ່ວພູຍາມແລ້ງນະ. ໂອ້ຍ ມັນກະເປັນ ແຄ່ມັນເປັນດອກເປັນໝາກ ເຮົາຍາມເປັນໝາກກໍຊື້ປຸຍໝາກເດ້ ຖົງນ້ອຍເຂົາຂາຍຢູ່. ຟັງເປັນດອກຟັງ ຖົ່ວພູເປັນດອກເລີຍເດີ. ຕາຄອຍມາເລາະ ຄອຍມາຈັດຂຶ້ນຂ້າງ ແລ້ວກະເຕີມຝຸ່ນເຕີມປຸຍໃຫ້ເພິ່ນຖົ່ວນີ້. ມື້ແລງຈັ່ງຊິຢອດປຸຍໃສ່. ປະສົມມັນນັ້ນເດ້ ປະສົມຈຸລິນຊີສະເພາະແດງ ຢອດລົງເຫງົາເລີຍ. ຢອດເຫງົາ ຢອດເຫງົາເອົາ ແມ່ນ. ໄປສວນຜັກພີ່ນ້ອງ ສວນຜັກກັບສວນຖົ່ວ ສວນແຕງທີ່ຢູ່ຄົນລະມຸມເດ້. ໂອ້ຍ ໜ້າເຂົ້າກໍຂຽວເລີຍເດ້ບັດນີ້ພີ່ນ້ອງເອີຍ. ເປັນຈັ່ງໃດ ເຈີ 16 16 16 0. ເພຍເຂົາເພິ່ນເຊົາແລ້ວເດ້ ເພິ່ນກໍງາມແລ້ວເດ້ພີ່ນ້ອງ. 16 16 16 0 ງາມເບີເລີເລີຍ. ເອີຍ ຍາຍພອນ. ໂອ້ຍ ພີ່ນ້ອງ ພີ່ນ້ອງ ບໍ່ ຢ່າຟ້າວໄປກັບລຸງພອນ ໄປກັບປ້າບົວກ່ອນພີ່ນ້ອງ. ຈັ່ງໃດກໍພູມໃຈ ພູມໃຈໃນຜັກຄອດປ້າບົວນີ້ພີ່ນ້ອງເອີຍ. ຊັ້ນປ້າບົວກໍປູກຫຼາຍໆນະ ຊື້ມາຈັກສາມສີ່ຊອງນີ້ນະ. ເອີ ເບິ່ງແດ່ ບໍ່ຄິດວ່າຊິໄດ້ເພິ່ນແບບນີ້ ພູມໃຈແຮງພີ່ນ້ອງເອີຍ. ງາມແທ້ງາມວ່າອີ່ຫຼີເດ້ພີ່ນ້ອງ ຜັກຄອດປ້າບົວນະ. ເພິ່ນຊິຫໍ່ຫົວໃຫ້ປ້າບົວຢູ່ບໍ່ລະ? ບ່າວເອື້ອລາວວ່າບໍ່ຫໍ່ແລ້ວ ບ່າວເອື້ອລາວວ່າ. ນີ້ ແຕ່ເພິ່ນງາມ ງາມພີ່ນ້ອງ. ຕົ້ນໜຶ່ງ ຕົ້ນໜຶ່ງພຸ້ນ ຕົ້ນໜຶ່ງ ຕົ້ນໜຶ່ງໜຶ່ງຂອງປ້າບົວມື້ນີ້ ງາມອີ່ຫຼີ. ໂອ້ຍ ກ້ອງປ້າບົວໂດດ ມື້ນີ້ພີ່ນ້ອງ. ບ່າວເອື້ອວ່າມັນບໍ່ຫໍ່ເອີຍບົວ ເພາະວ່າມັນຮ້ອນແລ້ວລາວວ່າ. ປ້າບົວເລີຍ ໂອ້ຍ ນ້ອຍໃຈເດ້ ແຕ່ວ່າງາມກະ ຂໍໃຫ້ຮຸບໆຫໍ່ໆຍອດເຂົ້າໃຫ້ປ້າບົວແດ່ກວ່າຈັກໜ່ອຍເນາະ. ຢ່າເວົ້າວ່າບໍ່ຫໍ່ເທາະ ຜັກຄອດເອີຍ. ນີ້ ຄວາມເພິ່ນງາມນະພີ່ນ້ອງ. ຄະນ້າກະເບິ່ງນີ້ ຄະນ້າປ້າບົວ ປ້າບົວເຫັນເພິ່ນອັນປອກຄະນ້າ ແລ້ວໄປກິນກັບຕຳໝາກຫຸ່ງ. ຖ້າເບິ່ງເດີ ປ້າບົວຊິກິນໃຫ້ເບິ່ງ. ປ້າບົວກໍຊິລອງຄືກັນ ປ້າບົວກໍມີຄະນ້າອັນນີ້ ແຕ່ວ່າເພິ່ນໂຕເຕັມທີ່ກ່ອນ. ມາຊົມ ມາຊົມແລ້ວກໍໄປພີ່ນ້ອງ ຊົມຄວາມງາມຂອງຜັກຄອດປ້າບົວ ສະອອນເດ້ ລົງມາຍາມໃດປ້າບົວຕ້ອງຍ່າງໃສ່ອັນຜັກຄອດກ່ອນໂລດ ປ້າບົວອອນຊອນເພິ່ນ ສ່ຳນັ້ນກໍຫຼາຍຢູ່ເດ້ນະພີ່ນ້ອງ ນີ້ຜັກບົວລຸງພອນເລີ່ມຟື້ນຄືນແລ້ວ ຂຽວມາແລ້ວ ຫຼັງຈາກທີ່ອັນຂວັດດິນໜາອອກ ເພິ່ນໜາເພິ່ນອອກ ບໍ່ໃຫ້ແມງຊອນຊົນ ຜັກບຸ້ງກໍນີ້ພໍໄດ້ແກະແລ້ວເດີ ພໍໄດ້ເກັບໃສ່ອັນກ໋ວຍຕຽວແລ້ວເດີຈ້າ ເມື່ອວານລຸງພອນເກັບສອງລອບ ຢ່າເອົາຫຼາຍເດີ ເອົາສ່ຳວັນຕໍ່ວັນເດີ ຜັກນະ ເກັບນະ. ໂອ້ຍ ກະຫຼ່ຳລຸງພອນໃບຫາກະໄດ້ 20 ເຊັນພີ່ນ້ອງ. ນີ້ ຜັກກາດຫອມ ຫຼືວ່າສະຫຼັດປ້າບົວກໍງາມ ງາມຄັກເລີຍເດີຈ້າ ອ່ອນໂອຍຕ້ວຍຢູ່ ຈັບເບິ່ງນະ ຄືຊິບໍ່ຂົມດອກ ເພາະວ່າເທົ່າທີ່ເຮົາຈັບເບິ່ງກໍອ່ອນໆ. ໂອ້ ຕົ້ນໜຶ່ງ ເບິ່ງແດ່ ງາມເລີຍຕົ້ນໜຶ່ງ ຕົ້ນຜັກຫອມປ້ອມລຸງພອນ ຕົ້ນດຽວ ຕົ້ນໜຶ່ງ ສອງສາມຕົ້ນກໍໃສ່ກ໋ວຍຕຽວໄດ້ທັງວັນເລີຍ. ເອົາອັນນີ້ ເດ້ ໄປລີ້ເອົາງ່າຕັ້ງສາຍແດ່ຈັກໜ່ອຍ ງ່າອັນຂຶ້ນຊ້າຍ ລີ້ເອົາຈັກສາມສີ່ກ້ານນະ. ໂອ້ຍ ໝາກເລັ່ນກໍໄດ້ ບາດນີ້ຈຸກັນແລ້ວພີ່ນ້ອງ. ຜັກຫອມລາບມັນກໍຊິໄດ້ອັນນັ້ນແລ້ວໄດ໋ນີ້ ເລີ່ມແທງຍອດໄປແລ້ວ. ຫອມລາບ ພໍດີນະ ພໍດີນະ ງານຜູກແຂນເຈ້ຊີນະພີ່ນ້ອງນີ້ ງານຜູກແຂນເຈ້ຊີນະ ຜັກເຍອະແຍະ. ເອີ ຊິບໍ່ໃຫ້ເພິ່ນຊື້ເລີຍແຫຼະຈ້າ ປ້າບົວຊິເອົາໃຫ້ທັງນານນີ້ໂລດແຫຼະນີ້ ບໍ່ແມ່ນໜ້ອຍໆນີ້ ພໍທັງງານເລີຍເດີ ນີ້ປະມານນີ້ນະ ຫຼາຍແທ້ຫຼາຍວ່າເດີນີ້ ທີ່ປ້າບົວຫວ່ານໃໝ່ກໍກຳລັງຂຶ້ນງາມ ສວນປ້າບົວ. 16 16 16 0. ສວນປ້າບົວໜ້າຊົມແລ້ວເດີຈ້າ ບາດນີ້ບໍ່ນ້ອຍໜ້າໃຜແລ້ວເດີ ບາດນີ້ເດີ ເສຍແຕ່ວ່າປູກອັນຫຍັງມັນບໍ່ຫຼາຍປານໃດ ໄມ້ນ້ອຍໜ້າໃຄແລ້ວເດີ ເບິ່ງແດ່ກະຫຼ່ຳ ຂຶ້ນ ໃຊ່. ໂອ້ຍ ກະຫຼ່ຳ ກະຫຼ່ຳ ກະຫຼ່ຳ. ອອນຊອນກະຫຼ່ຳເນາະເຮີ້ຍເນາະ. ຂຶ້ນແລ້ວບາດ. ອອນຊອນອີ່ຫຼີ ອອນຊອນກະຫຼ່ຳນະ ອອນຊອນແຮງ. ນີ້ນະ ອັນລຸງພອນເອົາລົງມານະ ເບ້ຍໄດ້ນ້ອຍ. ວ່າມັນຊິຕາຍແລ້ວເນາະ ຫັກຖົມຫັກທ້າວຢູ່ ວ່າແມ່ນເພິ່ນຊິຕາຍແລ້ວໄດ໋ ລຸງພອນເອົາມານະ ໝາກອຶນີ້ນະ. ເລີ່ມເປັນໝາກແລ້ວພີ່ນ້ອງ ຈໍໝາກເລີຍໄດ໋. ວ່າມັນແກ່ເລີຍ ເພາະມັນຢູ່ໃນອັນໝ່ອງລ້າງຖ້ວຍແຕ່ ຍອດເພິ່ນກໍຂຶ້ນແລ້ວເດ້ນີ້ ຍອດເພິ່ນຂຶ້ນແລ້ວ. ໂອ້ ປີໜ້າກ່ອນລຸງພອນກໍຊິປູກຄືກັນ. ປູກຈັກສອງສາມພຸ່ມເນາະ ຫຼືປູກເປັນຄູ ຂາຍໝາກອ່ອນເພິ່ນບໍ? ປູກເບິ່ງໝາກອັນເຈົ້າ ມະເຂືອຂຶ້ນໄວເນາະ ເຈົ້າຂອງນີ້ແຫຼະເນາະພີ່ນ້ອງ. ພໍບໍ່ໄດ້ຊື້ນັ້ນມັນນະ ເຈົ້າເບິ່ງບາດນີ້ນະ. ມັນສັດລະເດ້. 16 16 16 16. ມັນມ່ວງ 16 16. ໂອ້ຍ ໂອ້ຍ ຜັກພືດຜັກຜົນລະປູກເພິ່ນງາມ ເພິ່ນຍິ້ມແປ້ນ ຍິ້ມແປ້ນພີ່ນ້ອງ. ໂຕນີ້ກໍທັນເດ້ ຂອງເຈຊີ ຖ້າເບິ່ງ. ນີ້ ແຕ່ເພິ່ນແດດເພິ່ນຮ້ອນ ອັນນີ້ຍາມມື້ແລງອາກາດເຢັນ. ງາມໄວເນາະ ເອີ ເບິ່ງແດ່ກະຫຼ່ຳນີ້ພີ່ນ້ອງ ຊິທຽບເທົ່າຂອງບ່າວເອື້ອລະໃດ ເຫັນໂຕຈິງນະ. ເມື່ອວານນີ້ສີດໃສ່ລົງນອນເລີຍນີ້. ໂຕຈິງເພິ່ນນະ ເພິ່ນໃຫຍ່ອີ່ຫຼີລະໃດພີ່ນ້ອງ. ໂອ້ ຕົວບົ້ງເຫັດຄົນນີ້ຕິເນາະ. ນີ້ນະ ກິນແໜງເພິ່ນເນາະເຮີ້ຍ. ເອົາໄວ້ກິນແໜງ ເອົາໄວ້ຜັດກິນແໜງ. ສ່ວນກະຫຼ່ຳດອກຄືຊິປາເອົາພັນເອົາແນວເພິ່ນລະລະ. ເອົາດອກມາໄດ້ໃຊ້ໃນກະຫຼ່ຳດອກນີ້ນະ. ເອົາໄປແລ້ວມັນກໍຂຶ້ນດອກຂຶ້ນນັ້ນເດ້ນະ ກຳລັງຂຶ້ນນະ. ເອົາໄວ້ ເອົາໄວ້ ເອົາພັນເພິ່ນ ເຮົາກະ ຫົວເດ້ ບໍ່ແມ່ນອັນນັ້ນ ຄຸນບໍ່ນີ້ນະ. ເບິ່ງແດ່ພີ່ນ້ອງ ກະຫຼ່ຳລຸງພອນນະພີ່ນ້ອງເອີຍ ເປັນຕາອ່ອນຊອນນຳລາວອີ່ຫຼີໃດ໋. ໃບແບບວ່າໃບຂີ້ກັນລະເດ້ ໃບເພິ່ນນະ ໃບເລີ່ມ ຫົວນີ້ແຮງກະໃຫຍ່ເຮີ້ຍ ພຸ້ນ ພຸ້ນແຫຼະ ພຸ້ນ. ແມ່ນບໍ່ພີ່ນ້ອງ ໄດ້ບໍ່? ປ້າບົວວ່າຊິບໍ່ກິນບໍ່ຫຍັງລະ ປ້າບົວຊິເອົາໄວ້ເອົາພັນເພິ່ນນີ້ ກະຫຼ່ຳດອກທີ່ງົວກັດນະ. ອັນນີ້ງົວບໍ່ກັດເນາະ. ແນະນຳປ້າບົວມາແລ້ວເດີ ປ້າບົວຊິເອົາໄວ້ເຮັດທຳພັນຊະ ຄືຊິບໍ່ກິນແລ້ວ. ປີໜ້າເຮົາກໍປູກບໍ່ຫຼາຍ ປູກສ່ຳນີ້ແຫຼະ ເອົາ 20 ເບ້ຍພໍ. ປູກພໍໄດ້ກິນເອງ ບໍ່ຕ້ອງວ່າໄປຂາຍໃຫ້ເພິ່ນດອກ ປູກໄວ້ເຮົາບໍ່ໄດ້ຊື້ນຳເພິ່ນ. ນີ້ຫົວນີ້ໃຫຍ່ຂະໜາດພີ່ນ້ອງ ຖ້າງົວບໍ່ເຮັດ ນີ້ ມັນຊິເປັນແນວນີ້ແຫຼະ ສົມບູນທີ່ສຸດນີ້ພີ່ນ້ອງ. ຍຳອອກດູ ຢ່າບັງດູ ປະເງົາ ນີ້ພີ່ນ້ອງ ເບິ່ງນີ້ ໃຫຍ່ແທ້ເດີຜູ້ ໃຫຍ່ອີ່ຫຼີ ລໍຫົວເພິ່ນນະ. ດອກນີ້ ຖ້າເຫັນເຂົາເຈົ້າຂາຍໃນຕະຫຼາດນັດນະ 30 ບາດໄດ໋ນີ້ເນາະ. ດອກດຽວ 40 ເອີ 40 ບາດ ດອກດຽວນີ້ ດອກດຽວ 40 ເດີ. ແຕ່ວ່າງົວເຫັດພີ່ນ້ອງ ມັນກໍເລີຍເປັນແນວນີ້. ເດ້ ຊຸມນີ້ງົວເຫັດ ແຕ່ມັນຂຶ້ນມາໃນຫົວນີ້ ແລ້ວປ້າບົວກໍເລີຍຄິດວ່າ ຊິບໍ່ກິນເພິ່ນ ຊິເອົາໄວ້ເພິ່ນ ໃຫ້ເພິ່ນອອກເປັນເມັດເປັນຫຍັງ ແລ້ວຊິເອົາມາໄວ້ທຳພັນ. ຫົວດຽວກໍກິນບໍ່ໝົດນະປ້າບົວ ພີ່ຖ້າກິນຫົວນ້ອຍ. ເອີ ຖ້າກິນຊຸມນ້ອຍ ກຳລັງຂຶ້ນ ເນາະພີ່ນ້ອງ. ໂອ້ຍ ອອນຊອນກະຫຼ່ຳລຸງພອນພີ່ນ້ອງເອີຍ. ນີ້ນະ ຜັກຫອມປ້ອມຂຶ້ນ ນີ້ ຫອມປ້ອມຫວ່ານໃໝ່ກໍ ຖ້າມັນບໍ່ລັງ ມັນກໍຊິເປັນແບບນີ້ເນາະພີ່ນ້ອງ. ເຫັນບໍ່ ຫວ່ານບໍ່ທັນເຖິງເດືອນຊ້ຳນີ້ ເລີ່ມກິນໄດ້ແລ້ວເດ້ ຖ້າຊິກິນ. ນີ້ ປ້າບົວຫວ່ານໃໝ່ບໍ່ທັນໄດ້ເຖິງເດືອນເດ້ນີ້. ຜັກຊີ ຜັກຫອມປ້ອມນີ້ຫວ່ານໃໝ່ ຊີສະຫຼາຊຸມເກົ່ານະຖິ້ມ ບໍ່ແລ້ວໄປຂຶ້ນໃໝ່ເນາະ. ຍັງມີຢູ່ເດ້ລູກພີ່ເຮົານີ້ ແມ່ຂີ້ຊ້ອນ. ໂອ້ຍ ມີຫັ້ນແຫຼະ ຫັ້ນວ່າ ຍັງຫຼາຍຢູ່ເດ້ນີ້. ໄປ ຂຶ້ນເຮືອນຂຶ້ນຊານແລ້ວຈ້າພີ່ນ້ອງ ຕຽມໂຕປະຕິບັດໜ້າທີ່ຂອງໃຜຂອງມັນ ແລ້ວປ້າບົວກໍຊິຕຽມເຂົ້າຂອງ ອັນ ຜັກຫອມອີ່ຫຍັງຫຍັງໄວ້ໃຫ້ລຸງພອນໃຫ້ເບັດເສັດ ລໍໃຫ້ລາວລວກຢ່າງດຽວ. ຖ້າລູກຄ້າມາກໍໃຫ້ລຸງພອນມາລວກໃຫ້ເຂົາເຈົ້າກິນ. ໂຫລະພາເປັນດອກແລ້ວ. ປ້າບົວຊິໄປງານສົບຈ້າມື້ນີ້ ກໍຊິເບິ່ງໄປຫັ້ນລະ ຖ້າເປັນຕາຖ່າຍກໍຖ່າຍໃຫ້ພີ່ໃຫ້ນ້ອງເບິ່ງນຳ ຖ້າບໍ່ເປັນຕາຖ່າຍກໍຄືຊິງຽບໄປເລີຍເດີຈ້າພີ່ນ້ອງ ປ້າບົວມື້ນີ້ ເພາະວ່າເຮົາໄປຕ່າງຖິ່ນເນາະ ຄົນຫຼາຍ. ສວຍງາມຕາມທ້ອງເລື່ອງເນາະ ມັນກໍຕ້ອງໄດ້ຢ່າງໜຶ່ງແຫຼະຫວາເນາະພີ່ນ້ອງເນາະ ຄວາມພະຍາຍາມຂອງປ້າບົວກັບລຸງພອນ ບໍ່ໄດ້ຢ່າງໜຶ່ງ ມັນຕ້ອງໄດ້ຢ່າງໜຶ່ງ ບໍ່ມີທໍ້ ສູ້ບໍ່ຖອຍຈ້າ. ໂພດ ຖົ່ວລິສົງກໍເອົາຫຍ້າເອົາຫຍັງອອກລະ ມືດຟ້າມົວດິນຂຶ້ນລະເດີພີ່ນ້ອງເອີຍ. ຊິຈຸກັນລະເດ້ ແຕ່ລະເຫງົາແຕ່ລະກົກ ຄວາມເພິ່ນງາມ. ອັບເດດຖົ່ວລິສົງລຸງພອນກັບປ້າບົວສວຍມາກ. ໂດຍພີ່ນ້ອງ ພະຍາພອນ ເຮັດຫຍັງ? ເອົາຜັກ ຕັດຜັກບົ້ງ ລຸງພອນລາວຕັດເອົາຜັກບົ້ງ ລືມໄປ ລືມໄປວ່າຜັກບົ້ງເນາະ. ເມື່ອກ່ອນເນາະພີ່ນ້ອງ ອັນຊຸມອັນນ້ອງໆ ພວກຢູທູບເບີມານັ້ນນະ ຢາກມາຊົມສວນປ້າບົວ ປ້າບົວລະ ໂອ້ຍ ບໍ່ຢາກພາມາຊົມເດ້ ຈັກຢາກຊົມອີ່ຫຍັງ ມັນບໍ່ມີອີ່ຫຍັງໃຫ້ເບິ່ງໃຫ້ຊົມເນາະ ອີ່ຫຍັງມັນກະບໍ່ເປັນຕາເບິ່ງຕາຊົມ. ດຽວນີ້ປ້າບົວ ໂອ້ຍ ດີໃຈແລ້ວຈ້າ. ທຸກຢ່າງກຳລັງງອກງາມຂຶ້ນ. ລ້າງເລີຍ ນ້ຳບໍ່ອຶດ ລ້າງມາໄດ້ ລ້າງເລີຍເນາະພີ່ນ້ອງ ລ້າງໃສ່ນາເຂົ້າລາວ ເພາະວ່ານ້ຳລາວປ່ຽນຊຸມື້ ກໍບໍ່ໄດ້ລ້າງສ່ຳນີ້ດອກ ຂຶ້ນໄປຮອດເຮືອນກໍລ້າງອີກທີ ລ້າງຂີ້ຝຸ່ນເພິ່ນອອກ ເຮົາກໍມາລ້າງນ້ຳໄດ້ ລ້າງຂີ້ຝຸ່ນຂີ້ດິນ. ນີ້ແຫຼະຄວາມສຸກເນາະພີ່ນ້ອງ. ປາກໍໃຫຍ່ແລ້ວເດ້ພີ່ນ້ອງ ໃຫຍ່ແລ້ວລຸງພອນເກືອນະ ຕຳ 3 ນິ້ວ 4 ນິ້ວ. ຄວາມສຸກຂອງອັນຊາວໄຮ່ຊາວນາບ້ານບ້ານ ອາຫານເພິ່ນກິນຫຼາຍເດ້ນີ້ ແນມທົ່ງນານີ້ ລຸງພອນເອົາ ໜ້າຝົນກໍເຮັດນາ ໜ້າແລ້ງກໍທຳສວນນີ້ແຫຼະ ສຸດຍອດແລ້ວພີ່ນ້ອງຈ້າ ໄດ້ເຮັດແບບນີ້ນະ ຄວາມໃຝ່ຝັນ. ໄປ ອຳລາພາຈາກແລ້ວຈ້າ ພົບພໍ້ປ້າບົວລຸງພອນຄລິບໜ້າຈ້າພີ່ນ້ອງ. ຂອບບຸນຂອບຄຸນທຸກການກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນທຸກຄອມເມັນທີ່ເມັ້ນເຂົ້າມາເວົ້າເຂົ້າມາຄຸຍ ຂອບຄຸນ ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ໄປແລ້ວຈ້າ ສະບາຍດີພີ່ນ້ອງ ສະບາຍດີພີ່ນ້ອງ.